መርሐባ ብኩም ሓይሳም ወሓይሳት መተቅብለት ቴሌቪዝዮን ኤረትርያ፣ በርናምጅ ቴራብ። ዲብ በርናምጅ ቴራብ ዮም ሐዲስ ጋሻ ነጸባጥ ነማጻኩም ሀሌና። ናይ ዮም ምዕል ጋሻና ምን ኩልየት ትጃረት ወዕሉም እጅትማዕየት ሴድያይ እስታዝ ዲብ ዕሉም አው ምህሮ ቃኑን፣ እስታዝ ዐብዱ መሐመድ ዐሊ ሀላ ምስልና። ህቱ ዲብ እላ ሳምን ቃኑን ዎሮ ምና ዲባ ገብእ ለሀላ ንቃሽ ናይ ቃኑን ወረቀት ለቀደመው ዴርሰት አው መኤምረት ዐላ። መርሐባ ብካ እስታዝ ዐብዱ፣ እት አከይ ወክድ ወሐጪር ወክድ ምስል ኩሉ ሽቅልካ እንዴ ትላኬናቱ አምጸናከ። እንተ፣ ኤረትርያ እብ ዕን እድንያይ ቃኑን ለልብል ሐቴ ምነ ብዙሕ ንቃሽ ለጋ ዲባ፣ ብዙሕ ወክድ ለሸቄከ ዲባ ድራሰት አው ወረቀት ቅዱም ዐልካ። እለ ሰልፍ ሰኣል እግል ትምጸእ ዲያ ለትቀድር፣ ኤረትርያ ክምሰል ስያደተ ለአከደት ደውለት፣ እሊ ብሑስ እሊ እግል ሚ አትሐዘየ? ሚ ቱ ለአትሐዘዮት ናይ እሊ ለወዴካሁ ብሑስ? አይወ፣ ዲብ እሊ አርእስ ልግንትሃጌ ምና እሙር፣ እላ በሊስ ናይ እላ ሰኣል እላ ለለትሐዘ ዲቡ አስባብ፣ ብዙሕ ወቅት እብ ኬትበት፣ ኢትዮጵይን ኬትበት እሊ ዲብ አልጀርስ ለገብአ ግዋል፣ እግል እሊ እት ፍንጌ ኤረትርያ ወኢትዮጵያ ለዐለ ሕዱድ ወለሀለ ሕዱድ፣ እግል ቀረሮት ለትነፈዐው እቡ ግዋላት ለዲብ ፍንጌ ጥልያን ወአቶብያ ለገብአ ናይ ሕዱድ እትፋቃት ፋሽል ቱ፣ ወአልጀርስ፣ እሊ ውዑል አልጀርስ የኒ ግራ እንደ አቅበለ ዲብ ለህይ ሰበት ገንሐ፣ ኤረትርያ ምን አቶብያ ለትፈንጨለት ወክመ ለትገመዐት ዲብ እንታ፣ ዲባ ለፍንጌ መስተዕምረት ለገብአ ሕዱድ እብ ግራ እንደ አቅበለ እብ ግንሓቱ ከጣቱ ለልብል ሰበብ ሀላ። ከእግል እሎም ክን ለመስል ረአይ ለዐባ ወላ ካልእ ደርበት ሰኣሊ ለመጽእ በሊስ፣ ኤረትርያ ምን አቶብያ ክምሰል ኢትፈንጨለት ወክመ ክምሰል ኢትገመዐት፣ እብ ዐክስ ኤረትርያ እብ አቶብያ እስትዕምርት ክምሰል ዐለት እግል አርአዮት ዎሮት ምነ አህዳፍ ገብእ በለት። ካልእ ምነ አህዳፍ ህዬ ታሪክ ናይ ኤረትርያ እግል ሐፊዝ ገብእ። ኤረትርያ ክምሰል እንግሊዝ ክምሰል አስተዕመረታ፣ ጥልያን ክምሰል አስተዕመረታ፣ ቱርክ ክምሰል አስተዕመረታ፣ ምስር ክምሰል አስተዕመረታ፣ እሙር ወሸክ ለይአለቡ ዲብ ገብእ፣ ዲብ አቶብያ ክምሰል አስተዕመረታ፣ ዲብ እሊ ምጅተመዕና አቶብያማ ክምሰል እግል ኤረትርያ ክምሰል አስተዕመረታ ሸክ ለይአለቡ ክምሰል እሙር ሓየት ልትነሰእ። ዲብ ካርጅ ወክመ ዲብ እሊ ናይ አካዳሚ ዲብ በረ ዲበ ለገብእ ክቱባት ዶል ትርኢ ላኪን፣ ኤረትርያ ምን አቶብያ ፈንጨለት ለልብል ክሊማት በዝሕ። ክፋል ናይ ኢትዮጵያ ዐለት በለት። ሰበት እሊ እብ ካልእ ህግያ ፈንጨለት ወክመ ትገመዐት ልብለት ሀለው ኤረትርያ ክፋል ናይ አቶብያ ዐለት ለልብል መክየዲ ሰበት ቦም ቱ ገብእለ። እግል እሊ ሰበት እሊ ኤረትርያ ከማ ብዕዳት ድወል ናይ ዐለም እንደ ሀሰያሃ ለአስተዕመረያሃ አቶብያመ ክምሰልሁ ዋድየተ ክምሰልታ እግል ተአስብት ፈተኖት ታሪክ ኤረትርያ ወለ ኤረትርያ ዲባ ለጀራ አከይ ሓል እንደ ትከየደ እግል ኢልትረፍ ምን ፍርሀት ቱ ለትበገሰ ዎሮት ካልእ ምነ አህዳፍ ናዩ ቱ በለቱ። ካልእ እድንያይ ቃኑን እግል እሊ ለትፈናተ መዓመላት ለይቡ። ሐተ ደውለት ገምዐት ምን ገብእ ወክመ ሐተ ደውለት ምን እስትዕማር ሕርየተ ነስአት ምን ገብእ በንበን መዓመለት ለለህይበን። እሊ ርሕብ ለቤላ ርእስ ሰበት ቱ ወቅት ሰበት ነስእ ምኒና ብዙሕ ሚት ለፈርግ ናዩ እሊ እግል ንትሃጌ ኢንቀድር ላኪን እድንያይ ቃኑን እግለ ለትገምዐት ደውለት ወክመ እግለ ምን እስትዕማር ለፈግረት ደውለት እበን በን መዓመለት ለይበን። ሰበት እሊ ሕና ኢገመዐናኒ ምን እስትዕማር ፈገርነ ቤልና ምን ገብእ፣ ምነ ብዕዳት ለትገመዐ ደውለት ዝያዳ መካስብ እግል ሀበና ቀድር እድንያይ ቃኑን። እሊ ወለ ምስሉ ብዙሕ አስባብ ቱ እግል እላ ሕፍዝ እሊ እግል አጋይስ ለጀብሬኒ። ምስለ ለተላሌ ሰኣል እስታዝ ዐብዱ፣ መትአሳስ ናይ ኤረትርያ ክምሰል ደውለት እብ ምቅያስ ቃኑን ዶል እንርእዮ፣ እበ ቃኑን ዶል እንርእዮ፣ መሰለን ኤረትርያ ክም ደውለት እብ ቃኑን ነፍሰ ለቀድረት አው ክፋል ናይ ኢትዮጵያ ክምሰል ይዐለት ቃኑንየን እግል ነአክዶ ለእንቀድር ሚ ሀላ? ዲበ ለወዴካሁ ብሑሳት መትአሳስ ኤረትርያ ክም ደውለት እበ ምቅያስ ናይ እድንያይ ቃኑን ዶል እንርእዮ። መትአሳስ ናይ ኤረትርያ እብ ምቅያስ ናይ እድንያይ ቃኑን ግንረአ ገብአነ ምን ገብእ፣ ለአወላይ እግል ልትበለስ ለቡ ከማ ቀደም ሽውያ ለሀደግናሁ፣ ኤረትርያ ወአቶብያ ናይ ሲያሰት ሐብሬ ዐለት ምን ገብእ፣ ሐቲ ደውለት ዐለያ ምን ገብእ፣ ወክመ ዎሮት ምጅተመዕ ዐለያ ምን ገብእ፣ ኤረትርያ ምን አቶብያ ትገመዐት እምብል። ሐቲ ምጅተመዕ ዐለው፣ ምን በዲሮም ርሖም ለቀድረው ክልኦት ምጅተመዕ፣ ክልኦት ጄራን በስ ዐለው ቤልና ምን ገብእ፣ ሐረ አቶብያ ምን እሊ ጄርነት እንደ ሐልፈት ከበዓል ዐድ እንደ ገብአት ዲብ ረአስ ኤረትርያ ሰበት ሰቀለት መስተዕምራይት እምብላ በለት። ሰበት እለ ዐባ ሰኣል እግል ንብለሱ ለእት ፍንጌ ኤረትርያ ወአቶብያ ለትከለቀ ናይ ሲያሰት መትሓባር ሐቆ ፌደሬሽን በለቱ፣ እሊ ቃኑኒ ዐላ ወለ ይዐላ እግል ንበልቱ። ቃኑኒ ሐቆ ዐላ ለመትሓባር ናየን ኤረትርያ ምን አቶብያ ትገመዐት እግል ንበልቱ። ለመትሓባር ናይን ኢቃኑኒ ዐለ ገብአ ምን ገብእ፣ ምን ኢቃኑኒ መትሓባር ምኑ ርሐ እግል ተአፍግር ኤረትርያ ለወድዩ ንዳል፣ ንዳል ፈጊር ምን እስትዕማር ለልብል መከምከም ዲቡ እንበጽሕ እግሉ በለት። ዲበ ሳልሰይት ዕላቀት ኤረትርያ ወአቶብያ ቀደም ምጽአት እስትዕማር ከአፎ ዐለት? እሊ ክልኦት ምጅተማዕ እሊ ዲበ ተሀድገ ጸንሐከ ከአፎ ዐለ መነ? እግል ልፍሀሞ ክል ዶል እግል ነአምሮ ለብዲብነ፣ ዲበ ግረ እንዴ ዐቅበልነ ክም ክልኤ ደውለት ዐልነ፣ ክም ዎሮ ምጅተማዕ ዐልነ፣ ከአፎ ዐለት ለዐላቀት ናይ ዲብ ፍንጌ ክልኦሎም፣ ቀደም እስትዕማር አው አቶብያ ቀደም ተስተዕምረነ በለት ከአፎ መስል ዐለ? እሊ ሰኣል እሊ ምህም ሰኣል ቱ። ብዝሓም ኬትበት እቶብይን ወብዝሓም ሰብ ሰልጠት ናይ እቶብያ ዲበ ለከቱቡ ክትብ ወክመ ዲበ ለለአፈግሩ ህግያታት ናይ ሕኩመት እንዴ ወከለው፣ ኤረትርያ እስክ 3000 ሰነት ገጽ ግረ ለገይስ ታሪክ ናይ ሕብረት ምስል ኤረትርያ ወእቶብያ ምስል በን። እብ ካልእ ገበይ ኤረትርያ እስክ 3000 ሰነት ገጽ ግረ ለገይስ ወቅት ዲቡ ክም ዐዶ ወክመ ክም ክፋል ናይ እቶብያ ዐለት ልብሎ። እሊ ሰኣል እሊ ወክመ እሊ ህግጊት እሊ ካጠ ክምሰልቱ፣ ምስል ታሪክ ክምሰል ኢገይስ ወምስል ቃኑን ክምሰል ኢገይስ ዲባ ለወዴክሁ ብሕስ አስበትክሁ። ዲብ እሊ መደምደም እሊ ወዲብ እሊ መከምከም እሊ እግል እብጻሕ ለጀብሬኒ ህዬኒ ብዙሕ አስባብ ህላ። ወዎሮት ምነ እሙር አስባብ ህዬ ኤረትርያ ወእቶብያ ክምሰል ድወል ለትከለቀያ ኩለን እት ሐቴ ወቅት ተን ለትከለቀያ። እት ሐቴ ወቅት ለከለቀያ ድወል ዲብ እንተን ኤረትርያ ክፋል ናይ አቶብያ ዐለት ወክመ አቶብያ ክፋል ናይ ኤረትርያ ዐለት እግል ቲበል ኢቀድርኒ። ለእኑ እሊ ደውለት ክምሰል ሀለዮ ዛቱ ወክመ እሊ ሐሳብ ናይ ደውለት እግል ትትአሰስ ክምሰል ቀድር ዲብ አፍሪቃ እሙር ይዐላን ቀደም እሊ ወዐለ በርሊን ለልትበል ዲብ ሰነት 1884 ለገብአ በለቱ። ሰበት እሊ ኤረትርያ ክፋል ናይ አቶብያ ዐለት አስክ 3000 ሰነት እግል ቲበል ገአከ ምን ገብእ፣ እሊ ሐሳብ ለናይ ደውለት ወክመ ደውለት አሰሶት ሐሳብ ወክመ ኮንሰፕት ለእምብሉ፣ ቀደም ዲባ እሙር ውዑል ዌስትፊልያ ለልትበህል ዲብ 17 ክፍለ ዘመን ዲብ አውሮፓ ለዐላ፣ ቀደሙ ዲብ አፍሪቃ ዐላ ብህለት ገብእ በለት። እሊ ሄኒ ክምሰል እግል እሊ አና እግል ከኖሸ ክምሰል ምርእዩ፣ ሸዐብ ኤረትርያ ወክመ እብ ዓመት ወክመ ደራሲን ኤረትርያ ፍንቱይ ታሪክ ኢለአምሮኒ ወክመ ገሌ ክምሰል ብሂል ልትሐሰብ። ለእኑ ቀሊል ሓጀት፣ 3000 ሰነት ኤረትርያ ክፋል ናይ አቶብያ ክምሰል ይዐለት፣ አይ ንኡሽ ክታብ እንዴ ቀልዐካ እግል ትርከቡ ለቀድር ቱ። ህቶም ላኪን ምን ተሐስበቱ እግል ነአምር ኢንቀድር፣ ላኪን አስክ 3000 ሰነት እግል ለገብእ ገጽ ግራ ምን ተአቀብል ኤረትርያ ክፋል ናይነ ዐለት ልብሎ። እሊ ሐሰት ቱ ለልብል መከምከም በጽሕነ። ካልእ ብዙሕ አስባብ ህላ ኤረትርያ ወአቶብያ በንበን ክምሰል ዐለያ እግል ለአርአ እግልና ለቀድር። ዎሮት ምና እሙራም ሕሩባት እት ፍንጌ ጥልያን ወአቶብያ ለገብአው እሊ ናይ ዐድዋ መዕረከት ተ። እለ ናይ ዐድዋ መዕረከት እንትብህ እንዴ ቤልነ ሐኩ ንርአ ዲባ፣ እሎም አቶብይን ወክመ መነሊክ እብ ፍንቱይ እግል ጥልያን አስክ ዐድወ በጽሖትም እንዴ ቤላ ለአቃምቶም ዐለ። እሊ ኩሉ ከበሳሳት ናይ ኤረትርያ፣ መታሕት ናይ ኤረትርያ፣ ባጽዕ፣ ዐሰብ ኩሉ ዲብ ልጸበጥ ትም እንዴ ቤለ ለርአ ዐለ። ዐድወ ክምሰል በጽሐወት ላኪን ረጀብ በጽሐ እንዴ ቤለ ከሕዱድ ወደ ከተሓረበዮም። ኤረትርያ ክፋል ናየ ተ ለልብል ሐሳብ ሐኮ ዐለ እግሉ፣ አስክ ዐድወ በጽሖ ትም እንዴ ቤለ እግልሚ ለአቃምት ዐለ። ሰበት እሊ ህቶም ከማን ኤረትርያ ክም ክፋል ናዮም ኢኮን ለአምኑና ክምሰል ዐለው መዕረከት ዐድዋ ካፊ እስባት ተህይበነ። ካልእ ሀላ እሊ ናይ ሰቃፈት ክቱብ ሀላ ናይ ኢቶብይን እግል መሰል ዎሮት አብርሃም ለልበህል ኬትባይ እብ ምጸት ጥልያን ዲብ አፍሪቀ ዲብ ልትሃጌ ክእነ ልብል፣ ጥልያን እግላ እት ጄራንና ለሀላ በሐር እት ሐንቴሆም አተው ልብል። ኤረትርያ ሐኮ ክፋል ናዮም ዐድ እግል 3000 ሰነት እግል ሚቱ እግላ እት ስምጥነ ለሀለ ወክመ እት ጄራንና ለሀለ በሐር ጸበጠ ልብል። በሐርነ ጸበጠ ወቤለ ዐለ። እሊመ ሄኒ ኤረትርያ ወአቶብያ 3000 ሰነት ገጽ ግረ ለገይስ ታሪክ ናይ መትሓባር ወክመ ዩኒቲ ክምሰል ይዐለ እግለን ለለአሰብት ሓጃት ቱ። እምበል እሊመ ብዙሕ ብዙሕ ሓጃት ሀለ እግልና እግል እሊ እግል ለአስብት ለቀድር። ምስል ወቅት የምክን ክሉ ምን ኢንትሃጌ ዲቡመ ምሽከት ለቡ ኢገብን፣ ላኪን ብዙሕ ንቃጥ ሀላ። ዲባ ወረቀት ደዋይሕ ምእት ወከም ገጽ ለበ ወረቀት ተ፣ ዲቡ እብ ፋይሕ ሽሩሕ ሀላ። ሀድጉ ጸንሐከ ዲብ ምን ስሙ ዲብ ፍንጌ ምኒልክ ወጢላን ለገብአት ግዋል አው እትፋቅየት ናይ ሕዱድ እብ እድንያይ ቃኑን ምን እንርኤ ህዬ፣ ዲበ ናይከ ድራሰት ሀድጋ ሌከ፣ እብ ቀፎ ረኤካሀ አው እብ ሹ መቃይስ ናይ ቃኑን እንዴ ቀየስካቱ፣ ኤረትርያ ክፋል ናይ ኢትዮጵያ ክምሰልተ ብዙሕ ለልትሀደግ ሀለ፣ ክእኒ ትብሎ ለልትከተብ፣ በሐሰት ለልትበህል፣ እግል አትማሳል ለልትበህል ብዙሕ ሀለ። እለ እትፋቅየት እለ ዲበ እንዴ አቅበልነ ዶል እንርኤ ህዬኒ። እለ ሰኣል ለቀደም ብልሰትና፣ ለጅንስ ናይ እሊ ሕፍዝ እሊ ሚ ቱ ለልብል ሰኣል ዲብ ለህይ እግል ልምርሐና ቱ። እለ ሕፍዝ ለእዘ ወዴኩ መብዝሑ ወቅት ሕፍዝ ናይ ካፍሖት ቱ። ግለ አቶብይን ለልቡሉ ወአቶብይን ለከቱቡ እግል ንካፍሕ እንዴ ቤልና ቱ ለሕፍዝ እሊ ለወዴኩ አነ። ከዚ ዎሮ ምነ ለልቡሉ ህግያ ምስለ እንተ ለአምጸካሁ ሰኣል ለልትጻበጥ ቱ። ህቶም ልብሎ፣ ለፍንገ ጥልያን ወመነሊክ ለገብአ እትፋቅ ናይ ሕዱድ፣ እብ ካልእ ገበይ ለፍንገ ኤረትርያ ወአቶብያ ለሀለ ርሱም ሕዱድ፣ እሊ ሕዱድ እሊ ለረስመ እትፋቅ ፋሽል ቱ ዋድቅ ቱ ልብሎ። ሰበት እሊ ለህቱ ለከልቀዩመ ሕዱድ ፋሽል ገብእ። እብ ካልእ ህግየ ኤረትርያ ወአቶብያ እት ፍንጌህን ሕዱድ አለበኒ ወኦሮ ምጅተማዕ ቱ። ኤረትርያ ክፋል ናይ አቶብያ ቱ ለልብል ኮንክሉዥን ወክመ መከምከም ዲቡ በጽሖ። እግል እሊ ሄኒ ከም እግል ቤልኩ ሕፍዝ ናይ ክፋሕ ሰበት ቱ፣ እግል እሊመ ሄኒ እብ ከፎ ገበይ እግል ልካፋሕ ቀድር እንዴ ቤልና፣ ዲብ እሊ እድንያይ ቀዋኒን ዲብ ለትፈናተ አክትበት ሐኮላ ገናሕና፣ እብ ቀሊል ገበይ እግል ልትካፋሕ ክምሰል ቀድር እግል ንፍሀም ቀደርና በለት ቱ። ዎሮ ምና እሙር መትከል ወክመ ፕሪንሲፕልስ ናይ ኢንተርናሽናል ለው ለእምብሉ፣ እት ፍንጌ እብ መስተዕምረት ለልትከለቅ ሕዱድ ከም ሀላ ለአተላሌ ክምሰል እሙር ማደት ናይ እድንያይ ቃኑን እንዴ ገብአ፣ አስክ እሊ እድንያይ ቤት ፍርድ ዐዳለት ለልበል ኢንተርናሽናል ኮርት ኦፍ ጃስቲስ ለልበሀል፣ ሆተ ከማን ግላ፣ እግል እሊ ፕሪንሲፕል እሊ ወክማ እግል እሊ መክየድ እሊ ክምሰል ለልሀለ ክቡቱ ቱ። እብ ፍንቱዬ እሊ መጅልስ ናይ አፍሪቃ፣ ኦርጋናይዜሽን ኦፍ አፍሪካን ዩኒየን ለእምብሉ፣ ህቱመ ህዬኒ እግል እሊ ፕሪንሲፕል እሊ ከም እግለ ሀላ እንዴ ትከበተዩ፣ ከዲብ መዓል እግል ለአውዕሉ እብ ቀራር ወክማ እብ አዋጅ ናይ ካይሮ እብ ፍንቱይ ክቡቱ ቱ። እብ ካልእ ህግያ፣ ለእት ፍንጌ ጥልያን ወአቶብያ ለዐለ ሕዱድ ለወደያ ግዋላት ዋድቅ ቱ ለልብል ህግያ፣ ግላ እት ፍንጌ ኤረትርያ ወአቶብያ ለሀለ ሕዱድ ለአወድቁ በህለት ኢኮኒ። ለእኑ እድንያይ ቃኑን ወላ ለእግላማ ሕዱድ ለረስመት ግዋል ወክመ እትፋቅ ምንመ ፈሽል ወክመ ምንመ ወድቅ፣ ለእበ ፋሽል እትፋቅ ለትረሰመ ሕዱድ ላኪን ኢወድቅ ንልብል። እሊ በስ ኢኮኒ፣ ዛቱ ብን አስለን ከማን ለእትፋቅ ዋድቅ ቱ ለልብል ከማን ሄኒ ገበይ አለቡኒ። እትፋቅ ለእት ፍንጌ ጥልያን ወአቶብያ ገብአ ከማን ዋድቅ ኢኮኒን፣ ወለ ክምሰል ዋድቅ ማ ምን ልትሐሰብ ላኪን፣ ግላ እት ፍንጌ ኤረትርያ ወአቶብያ ለሀለ ሕዱድ ህዬ ግላ አውድቁ ኢቀድርኒ። እሊ እሙር ፕሪንሲፕል ናይ ኢንተርናሽናል ለው ቱ፣ ናይ እድንያይ ቃኑን። እድንያይ ቃኑን ቱ። ዲብ እለ መሰለን፣ ዲብ ምግብ ሰኣል ለመጽእነ አተላልዮ ሰኣል ተ መሰለን፣ እሊ እግል ኒዴ ሚ ሰበት ፈርሐና ቱ? ለድራሰት እለ ንትወዱ ዲ ህሌኩም፣ እሊ ቀዋኒን እሊ እንዴ ልትአመር ልትከየድ ሰበት ሀላቱ፣ ወላ እንዴ ለአምሮ ከትቦ እቡ ሰበት ሀለው ቲ እሊ ድራሰት አው እሊ ካፍሖት ትቤልከኒ እግል ኒዴ ለትቀሰብነ። ብዝሓም ኬትበት፣ እሙራም ኬትበት ናይ እድንያይ ቃኑን ሀለው ምን ክሉ ለለትአሰፍ ጋር እሙራም ቶም፣ ወላ ህቶም ለሸቅዉ ሽቅል መብዝሑ ወቅት ዲበ እድንያይ ቤት ፍርድ ዐዳለት ለእምብሉ ከማን ህዬ መትከባት ቡ። ህቶም ከማን ኖሶም ግለ ኖሶም ጃጅስ እንዴ ገብአው ወክማ ሔክመት እንዴ ገብአው ወክማ ቁዳእ እንዴ ገብአው ዲባ እድንያይ ቤት ፍርድ ዐዳለት ልገሰው። ለህቶም ለከትበው አክትበት ኤረትርያ ምነ ዕዉት ወክማ እሙር ለገብአ ናይ መትገማዕ ሐረከት ክምሰል ዐለት ቱ ለልብሎ። እሎም ኖሶም እግል ኤረትርያ እንዴ መጽአው፣ ከግለ ሸዐብ ናይ ኤረትርያ ወክማ እት ፍንጌ ኤረትርያ ወአቶብያ ለዐለት ሓለት፣ ግለ ታሪክ ናይ ኤረትርያ ወአቶብያ እንዴ ቀንፈለው ኢኮኒን ዲብ እሊ መከምከም እሊ ባጽሓም ለሀለ። ዲብ እሊ መከምከም እሊ ብጽሖም ለሀለ ኢትዮጵይን ኬትበት ምኒነ ወለዐል ዝያደ ሰበት ከትበው እግሎም እግል ለአትአሙኖም ቀድር። ሕናመ አዜ ግላ እሎም እሙራም ናይ እድንያይ ቃኑን ኬትበት ላላ እለ ኢትዮጵይን ለልቡሉ በስ ኢኮኒን አማን። ሕናመ ክእነ ልብል መክየድ ብነ እንዴ ቤልነ እንዴ ከተብነ ከሐኮ አጅሀዝነ እግሎም። ክለ ሓጀት ሐኮ ረአው ምነ ክልኢተን አማን ስዋተ እግል ልፈርጎ ቀድሮ በለት። ከእሊ ሰኣል እሊ ሐኮ ብዙሕ ይትበለሳ፣ ብዙሕ ሐኮ ይትናቀሽ እቡ፣ ብዙሕ አክትበት ንከተባ ቡ ከዲብ እድንያ ሐኮ ይትነሸረ። ለምስተቅበል ናይ ኤረትርያ ወለ እት ፍንጌ ኤረትርያ ወአቶብያ ለህለ ሕዱድ ዲብ ሸክ ለአተ ወመሻክል ብዕድ ለመጽእ ኢተሐዘ በለት። ዲብ ብዙሕ ክትበት ወላ ዲብ ልትበህል ዐለ ዎሮ ምነ ሸዐብ ኤረትርያ ዲብ እስትዕማር ለጨቅጠዩ፣ ዲብ ፍንጌ ኤረትርያ ወዲብ ፍንጌ ሸዐብ ኢትዮጵያ ለዐለ ፈርግ። መሰለን፣ ኢትዮጵያ ደውለት እቅጣዕየት ዐለት። ኤረትርያ ደውለት ሰናዕየት ዐለት። ደውለት ናይ ስናዓት ወበሐርስ ለትአመረት ዐለት። ዶል ትትሃገ በሐተ ደውለት እቅጣዕየት ለገአትነ አው እቅጣዕይን እዞም ፌደራሊዝም ለልቡሎም ከአፎ እንዴ ወደው ቱ እግል ሐቴ እብ ስናዐት ወእብ ሐርስ ረሓ ለቀድረት ደውለት እግል ለአስተዕምሮ ቀድረው እግል ልትበህል ለትቀድር። እሊ ህግየ እሊ ድጋም ቱ ልቡለ ከማን ኬትበት ናይ አቶብያ፣ ኤረትርያ ደውለት እቅጣዕየት ወክመ feudalist country ዐለት፣ እግል ሐቴ ዲብ capitalist stage of economic development ለበጽሐት ወክመ ዲብ ረአስማልየት ደረጀት ናይ እቅትሳድ ለበጽሐት ደውለት እግል ተስተዕምር ኢቀድር ንብሎ። አሳስ ናይ እሊ ተርጀመት እሊ ሄኒ፣ ግላ ለኒን ወክመ ማርክስ ለአምጸኡ ተርጀመት ናይ እስትዕማር ክምሰል መሰል ረፍዖ በለቱ። እሊ ላኪን አስክ ግዜ ሳሕ ኢኮኒኒ፣ ልእኑ ሐቴ ደውለት እግል ካልእ ደውለት አስተዕመረታ ወለ ኢአስተዕመረታ ለልብል ሰኣል፣ እበ ደረጀት እቅትሳድ ህተን ለበጽሐያሁ ኢኮኒኒ ለልበለስ። በሊስ ናዩ ዲበ እት ፍንጌህን ለሀለ እትሓድ ቃኑንየቱ ወክመ ኢቃኑንየቱ ቱ ለበልሱ። እብ ቃኑንየት ገበይ ሐቴ ጋብአት ለያ ምን ገብእ፣ ምን እሊ ሐቴ ግብአት እሊ እግል ትፍገር ለወድዩ ንዳል፣ ንዳል መትገምዖት እግል ልበህል ቀድር። ላኪን ለእትሓድ ናየን እብ ሒለት ወክመ እብ ኢቃኑንየት ገበይ ለመጽአ ገብአ ምን ገብእ፣ ምን እሊ ኢቃኑንየት ገበይ እብ ለመጽአ እትሓድ እግል ፈጊር ለገብእ ንዳል ህዬ፣ ንዳል ምን እስትዕማር እግል ፈጊር ልበህል በህለት ቱ። ዲኮን ደረጀት ናይ እቅትሳድ ናይካ ወእሊ ብዞሕ እሊ ኢኮኒን፣ ልእኑ ለኒን ኖስ ለህቶም ክምሰል ዎሮት ምነ እሙራም ኬትበት እንደ ነስአዉ ለልትነፍዖ ቡ፣ እብሊ እት ልትሃጌ ሮማ ልብል ዲበ ክታቡ፣ ዲብ ስሌቨሪ ወክመ ዲብ ግብርነት። ዲብ ግብርኖት ለትአሰሰት መምለከት ዲብ እንታ፣ እግል ድወል ብዝሓት እግል ተአስተዕምር ቀድረት ልብል። እኑ ግብርኖት እት ሐንቲ ቅጣዕየት ትንሰዕ፣ ቅጣዕየት እግል ትብጸሕ ወለግብርኖት እግል ተሕለፍ ብከ። ህቶም ቅጣዕየት ለበጽሐው ኢኮን፣ ዲብ ግብርኖት ለዐለት መምለከት ከማን ሙስተዕምራይት እግል ትበህል ቀደረት። ሰበት እሊ ደረጀት ናይ እቅትሳድ ናይካ ወግላ ሙስተዕምር ግብአት ናይካ ኢተንክፉኒ። ሙስተዕምር እግል ትግባእ ወለ ሙስተዕምር እግል ኢትግባእ ለአምህም ሺ ለቃኑንየት ናየ እት ፍንጌካ ለሀላ እትሓድ ገብእ በለት። ለናይ ኤረትርያ ወአቶብያ እትሓድ ቃኑኒ ቱ ወለ ኢኮን ቱ ለእግለ ሰኣል እግል ለአብልሰነ ቀድር እንዲኮን፣ ለደረጀት እቅትሳድ ናየን ወሊታት ብዝሕ ኢበልሱን። ለደረጀት እቅትሳድ ናየን ከመ ዲብ ታሪክ ለነአምሩ ግላ ፈደሬሽን ወግል ምግለ ፈደራልየት እግል ልውደቅ ክም ምነ ለወደዩ ዎሮት ቱ፣ ልእኑ ኤረትርያ እብ ዲሞቅራጥየት፣ እብ እቅትሳድ፣ እብ አይ ሓጀት ምን ለዐል እቅጣዕየት ለዐለት አቶብያ ሰበት ዐለት፣ ክልኢትን ዲብ አይ ሕድ ክምሰል ሓበረወን መሻክል አምጽአ። ብዝሓም ኬትበት ከማን ክምሰል ምን እንደ ነሰነሱ ከማ ደዋ ኢደዋሁ ተህይቡ ነፈር ክምሰልሁ ቱ። ኤረትርያ ወአቶብያ ክመ ክልኦት ምስል እግል ልትሓበሮ ለኢቀድሮ ደም፣ የምክን ዎሮት ደሙ O plus ገብአ ምን ገብእ፣ እንተ A ደም ሀብካሁ ምን ገብእ፣ ለነፈር መይት ምስል እግል ልትሓበር እግሉ ሰበት ኢቀድር ለደም በለቱ። ክምሰልሁ ሰበት ገብአት ለፈደሬሽንመ ለወድቃ ልብሎ ሀለው። ላኪን ለአማን ቱ፣ አመ ላኪን ዲባ እስትዕማር ለልብል ሰኣል ዶር አለቡን። እስትዕማር ወክመ ኢእስትዕማር እግል ትበልቀ ከም ገብእ ቃኑንየት ናይ እትሓድ ቱ ለበልሱ። ዲባ ግራሃ ለትመጽእ ሰኣል እግል ንምጸእ፣ መሰለን ዲባ ፈደሬሽን ናይ ኤረትርያ ወናይ ኢትዮጵያ ሃድጎ ዐልካ፣ እብ ዕን እድንያይ ቃኑን ዶል እንርእዮ። ኤረትርያ እምበል ኢንያታ ምስል ኢትዮጵያ እብ ፈደሬሽን ቀረነት። አዜ ዲበ ፈደሬሽን ምን ንትሃጌ፣ እበ እድንያይ ቃኑን ራትዕ ቱ፣ እድንያይ ቃኑን ለአትመማ ቱ፣ እብ እድንያይ መቅያስ ወቃኑኑ ራትዕ ወዋጅቡ ለነስአ ቱ፣ እበ ዕን ቃኑን ዶል እንርእዮ። ቀደም ዲባ ቃኑንየት ናዩ እንረኤ፣ ለፈደሬሽን ወክመ ለፈደራልየት ከፎ ዐለት ምጽአቱ ርእየት ለአትሐዜ። ጥልያን እግል ኤረትርያ ጻብጣም ዐለው። ዲብ ካልኣይ ሐርብ እድንያ ሐቆ ቀለበው ጥልያን፣ ጥልያን እግል ኩሉ ጻብጠቱ ለዐለት እት ሐንቴሃ እብ እስትዕማር ጻብጠቱ ለዐለት አርድ እንደ ሐድገቱ እግል ቲጊስ ጀበረት፣ ሰበት ቀለበት በለት። ሰበት እሊ ሙስተቅበል ናያት ሐንቴ ጥልያን ለዐለያ ኤረትርያ፣ ሶማል ወሊብያ ሐል እግል ልግበእ እግሉ ምህም ዐለ በለቱ። እሊ እግል ውድየት ድወል ናይ እድንያ፣ አልአወል ለጾር ግላ አርበዕ ዐባዪ ለቀልበያ ለትበሀላ ተሀይበያ በለት፣ ፍራንስ፣ እንግሊዝ፣ አሜሪካ ወሩስያ በለት። እለን ኩለን ምስል እንደ ገሰያ፣ ሙስተቅበል ናይ ሶማል ወናይ ሊብያ ወናይ ኤረትርያ እግል ልሕለላ ዲብ ወዐለ ፖትስደም ለልበህል ዲብ ሰነት 1945 ለገብአ ወዐለ ዲቡ እግል ናቅሾ እቡ ጀርበው በለት። ሙስተቅበል ናይ ኤረትርያ ወናይ ሶማል ወናይ ሊብያ ላኪን ዲብ እሊ እግል ልትሐለል ኢቀድራኒ። ሐቆ እሊ ሄኒ እሊ ሐቆ ኢገብአ ዲባ ካልኣይ ወዐለ ወክመ እጅትማዕ ናይ መጅልስ ቅራን ዲበ ሐልፈ ለሰኣል ናየን በለት። ዲብ እሊመ ካልኣይ አኬባ ወክመ እጅትማዕ ዲቡ ከማን ሐል እግል ልትረከብ እግሉ ኢቀድራኒ። ዲብ ሳልሳይ እጅትማዕ ጌሰ ሐል እግል ልትረከብ እግሉ ኢቀድራኒ። ሐኩሁ እሊ መርማሪት ሽማግለ ለትበል ኢንኳይሪ ኮሚሽን ልምብለ ዲብ ኤረትርያ እግል ትትነዳእ ቀራር አፍገረ መጅልስ ቅራን። ለማ ኢንኳይሪ ኮሚሽን ለትበክመ ለመርማሪት ሽማግሌመ ሄኒ ሐል እግል ተምጽእ ቀድረት እንዴ ፈናተው። ጓተማላ ወፓኪስታን ኤረትርያ ሕርየት ትንሰእ ቤለው። ግብለት አፍሪቃ ወቡርመ ህዬኒ ፌዴሬሽን ልግበእ ፍንጌ ኤረትርያ ወአቶብያ ቤለው። ነርወይ ህዬኒ ለከበሳታት ናይ ኤረትርያ ምስል አቶብያ እጊል ልትሓበር ወመታሕት ህዬኒ ሹሀ ወቅት እንዴ ተህየበ ሱዳን ለሐሬ ወለ አቶብያ መሲሩ ቀስን ቤለ ለአምር ለልብል በጽሐ ወለት። እሊመ ህዬኒ ሐል የምጽአኒ። ዲብ እሊ ወቅት እሊ ግላ ሙስተቅበል ናይ ሊብያ ወናይ ሶማል ቀረረ። ሊብያ ሕርየተ እግል ትንሰእ፣ ሶማል ሐቆ 10 ሰነት ሕርየተ እግል ትንሰእ ቀረረ። ሙስተቅበል ናይ ኤረትርያ ላኪን አስክ ዜ እንዴ ልትቀረር ጸንሐ በለት። ሐቆ እሊ ብዙሕ ምን እሊ ብዙሕ ወለትሐባለከ ገበይ ለሙስተቅበል ኤረትርያ እግል አመሮት ለትነስአ ምግል ንፍሀም እንቀድር፣ ሙስተቅበል ናይ ኤረትርያ እብ ዕን ምራድ ወክማ ነታይጅ እግለ ዐባዪ ድወል ናይ እድንየ እግል ለህቡ ለቀድር ረአ እንዲኮን፣ እብ ዕን ምራድ ናይ ሸዕባ ከምሰል ኢትረአ ነአምር። አኪድ እብ ሰነት 1950 እብ አዋጅ ረቅም 390 A5 እንደ አፍገራ መጅልስ ቅራን፣ ኤረትርያ ፌዴሬሽን ምስል አቶብያ እግል ትጸመድ ወክማ እግል ትቀረን ቀረረ በለት። ለቀደማ ፌዴሬሽን ለዐላ ታሪክ ሄኒ ከም እግል ናቀሽናቱ በለት። ቃኑንየት ናይ እሊ ፌዴሬሽን ፍንጌ ኤረትርያ ወአቶብያ ገብኦ እብ ካልእ ገበይ ቃኑንየት ናያ አዋጅ ረቅም 390 A5 ሚ መስል ልብል ሰኣል ለእግል ንብለሱ ለብናቱ በለት። እሊ ሰኣል እግል በሊስ፣ መጅልስ ቅራን እግለ ሙስተቅበል ናይ ኤረትርያ ፌዴሬሽን ምስል አቶብያ እግል ትጸመድ ለቀረረዩ ቀራር ሚ ሓጃት ዲብ ወግም እንደ አታቱ እንደ ቤልና ትግምት እግል ክም ሰኣል ነሀርሱ በለት። አይወ። ዲበ ወግም ለአተየ ሓጃት ምና ሐቴ ለተትፈክር ምራድ አቶብያ እግል በሐር ትርከብ ለልብል ቱ። እሊ ከማን እምበል ሸክ ዲባ አዋጅ ክቱብ ሀለ። መንገአት እግል ትርከብ በ። መንገአት እግል ትርከብ፣ አቶብያ በሐር እግል ትርከብ በ። ሰበት እሊ፣ እሊ ነቅጠት እለ ዲብ ወግም እንደ አትየት ወክመ ዲብ ወግም እግል ትእተ በ ሙስተቅበል ናይ ኤረትርያ ዲብ ቀረሮት ለልብል ህግየ መጽአ ወዲባ አዋጅ ከማን እብ ዋድሕ እንደ ከተበ ልትረከብ በለት። ላኪን ሰኒ ኢኮኒን ወክመ ቃኑኒ ኢኮኒን ራትዕ ከማን ኢኮኒን። እግልሚ እግለ ልብል ሰኣል፣ አቶብያ በነ ኢኮኒን በሐር ለያለበ ደውለት። ዲብ ምግብ ጫድ ህሌት። ጫድ ሄኒ እግል ሊብያ ትትሓደዳ። ሙስተቅበል ናይ ሊብያ ላኪን እብ ምራድ ናይ ጫድ እቡ ኢትቀረራኒ። ሶማል ህሌት እግል አቶብያ ከማን ትጃወራ። ሙስተቅበል ናይ ሶማል እብ አቶብያ ኢትቀረራኒ። ሙስተቅበል ናይ ኤረትርያ ላኪን እብ ምራድ ናይ አቶብያ እግል ልትቀረር እብ ወሰኖት መጅልስ ቅራን እተ እት ሐን እስትዕማር ጥልያን ለዐለያ ድወል ፈናታይ ክምሰል ወደ ለርኤከ በለት። ፈናታይ ሐቆ ሀለ ሄኒ ኩሉ ዶል ለመጽእ ነቲጀት ቃኑናይ ክምሰል ኢኮ እሙር ግብእ በለቱ። ካልእ ለዐበ ሓጀት ሄኒ ምራድ ሸዐብ ኤረትርያ ዲብ ወግም ይአታኒ። ሸዐብ ኤረትርያ ዲበ ወቅት ለህይ ለበዝሐ 75 ምእታይት ናዩ ሕርየት ለሐዜ ዐለ። 25 ምእታይት ሕብረት ወክመ መትሓባር ምስል አቶብያ ለሐዜ ዐለ ልብሀል እበ ክትበት ናይ ታሪክ። ሰበት እሊ ሸዐብ ኤረትርያ እሊ ፈደራልየት ለልብል ሓጀት ህሩሲ ኢኮኒን ኢለአምሩኒ ዛቱ ምስል ታሪክ ኢገይስኒ። ሰበት እሊ ወክመ ሕብረት ወክመ ሕርየት እት ልብል ህቶም ላኪን ፈደሬሽን አምጸው። ሰበት እሊ ውጋም ምራድ ናይ ዎሮመ ኤረትሪ ዲብ ወግም አቲ ዐላ፣ ለእኑ ፈደሬሽን ለባህል ዎሮት ኤረትሪ ክምሰል ይአለቡ እብ ታሪክ እሙር ቱ በለት። ምራድ ሸዐብ ኤረትርያ እግልሚ ምህም ገብእ ለልብል ሰኣል መጽእ። እግልሚ ተዐደት ክም ተሃግብ ሌነ። አወላይ ለግለ መጅልስ ቅራን ኖሱ ለአሰሰዩ ቻርተር፣ Charter of the United Nations ለልብሉ ሜሳቅ ናይ መጅልስ ቅራን ኖሱ ዲብ አንቀጽ፣ ዲብ ማደት ሐቴ ረቅም ክልኤ ወዲቡመ ክምሰልሁመ ዲብ ካልእ ማደት ምራድ ናይ ሸዐብ ምህም ክምሰልቱ እንደ አተርገዘ ለትሃጌ። ለቻርተር ናይ ዩናይትድ ኔሽንስ ወክመ ቻርተር ናይ መጅልስ ቅራን ክእነ እት ልብል፣ መጅልስ ቅራን ግልሚት ምራድ ናይ ሸዐብ ኤረትርያ እንደ አዝመ ምኑ ጌሰ። ካልእ፣ እት ሐን እስትዕማር ለዐለያ ድወል ሕር እግል አፍገሮት እንደ ትቤለ ለተአወጀ አዋጅ ህለ። እሊመ አዋጅ እሊ እብ ፍንቱይ ጨቅጥ ዲብ ምራድ ሸዐብ። እሊመ ኢትወለበውኒ። ዲብ ፍንጌ ድወል ምስንዮት እግል ከሊቅ እንዴ ቤለ ለተአወጀ አዋጅ ከማን ህለ። እሊመ አዋጅ እሊ እብ ምራድ ሸዐብ እብ ፍንቱይ ልትሃጌ። ጨቅጥ ዲቡ ብዙሕ ማዳት ቡ። እሊመ እት ግምት ይአተው፣ እት ወግም ይአተው፣ አዝመው ምኑ። ሕነ ኢቃኑናይት ለእምብሉ ለህሌነ ግላ እት ፍንጌ ኤረትርያ ወአቶብያ ለገብአ ፈደራልየት ወክመ ግላ እብ ረቅም 390 A5 ለገብአ ቀራር ዲበ ናዮም ቃኑን እንዴ ተንከብናቱ። ለቃኑን ናዮም ምራድ ናይ ሸዐብ እት ግምት እት ወግም እግል ልእተቡ እት ልብል ህቶም እግልሚ አዝመው ምኑ። እበ ናዮም ቃኑን ለንትሃግዮም ሌነ ዲኮን፣ እብ ናይነ ቃኑን ወእብ ናይነ ምራድ ኢኮኒ። እበ ናዮም ቃኑን፣ እበ ግለ እግል መጅልስ ቅራን ለአሰሰ ቃኑን እቡት ለቃኑንየት ናያ ፈደሬሽን እግል ንርአዩ እንፈትን ኢና። እቡ ክምሰል ረአ ከማን ህዬ ኢቃኑናይ ክምሰልቱ እሙር ገብእ በህለት። እራት ሸዕብ ኤረትርያ እብ ግምት ኢአትዮቱ፣ እት ፈናታይ እተ ሐንተ እስትዕማር ዐለያ ድወል እብ ጥልያን እብ ውድየቱ። ወብዞሕ ወቅት እብ ንስአቱ ምስተቅበል ናይ ኤረትርያ፣ እሊ ወለመስሉ ሓጃት ግላ እት ፍንጌ ኤረትርያ ወአቶብያ ለገብአ ፈደሬሽን ኢቃኑናይ ቱ እግል አተብለነ ለቀድር እሊ። አይወ፣ ለፈደሬሽን ሀደ ሰኒ ሸርሐካሁ ግና ኢቃኑናይ ቱ ትብል ጸንሐካ። ቀደሚሃ ምምክን ተለፎን አለንከ። ሓይሳም ወሓይሳት መጣብላትና ምስል እስታዝ ቃኑን ዐብዱ መሐመድ ዐሊ እንወድየ ለህሌና መቃብላት እግል አተስል ለሐድድ ተለፎናትና 12 24 54 ተ፣ ክምሰልሁመ 12 24 74 ቱ እግል ተአተስሎ ትቀድሮ። ፈደሬሽን ዲብ ትትሃገ ጸንሐካ። ፈደሬሽን እብ መልምራድ ሸዕብ ኤረትርየ ገአ። ኩሉ ሚሳቅ ናይ ምጅልስ ቅራን እንደ ኬዳቱ፣ እግል ኩለን ዲብ ሐንተ እስትዕማር ለዐለያ ሕርየት እንደ ነስአ፣ ሸዕብ ኤረትርየ ሕርየቱ ኢነስአ። ቀራር አውደቆት ናይ ፈደሬሽን ህዬ፣ ፈደሬሽን ገብአ ሐቆ 10 ሰነት ወድቀ። ለአውደቆት ህዬ ቃኑን ዲቡ ለረከዘ ዐላ፣ ወላ እበ ቃኑን ዶል እንርእዮ፣ ዎሮት ምነ እግለ ኪደት ቃኑን እት ሐቅ ናይ ሸዕብ ኤረትርየ ለእርአ ለዐለ ውድየት። እብ ዕን ናይ እድንያይ ቃኑን ርእዩት እንርኢ እንተ ህሌና፣ ለዲብ ፍንጌ ኤረትርያ ወአቶብያ ለገብአ ፈደሬሽን ምኑ ወለዐል ለእብ ሕኩመት አቶብያ ለገብአ ናይ ብሕቶት አውደቆት ፈደሬሽን። ተለፎን ሀላልና መስለና። ሀለው። ሀለው፣ ሰላም ዐላም። አህለን፣ ከይፈ ሐልኩም? ከይፈ ሐልኩም ጅሚዕ? ምን ግሊበን? መርየም ሐሰን ምን ግንዳዕ። አህለን መርየም፣ ተፈደሊ። መርሐባ። ዐብዱ። ሰማዕክ እለ። አይወ፣ መርሐባ። አወል ለህይቡ ለሳፍሕ መብርሂ እብ ናይ ቃኑን እንደ ሐመድኩ ይሐልፍ። ኦኬ። ምስሉ እሊ አስቡዕ ለሐልፋ ምን ዮም 6 እስክ ዮም 11 ሰበት ዐለ ናይ ቃኑን። አዜ? አይወ። ላ፣ ለተህየባ ግሩም ረአይቱ ወግሩም ዕልም እግለ ሸዐብቱ፣ ላኪን ሽወያ ዲባ እንዴ እሊ ወደ ለተውዕያት ለዐለ ቀደማ እንዴ የአነብት ሰበት ይፈሀመዩ ሸዐብ እግል ልምጸእ እግል ልስአል ይአድራኒ። አዜ ሽወያ ቀደማ ሂበትኩም ቀደማ አንበቶትና ምን ገብእ ግሩም ወዐለ ልብል ረአይ ብዲቤ። ጠዋሊ። ወላ አዜ ህይበላ መረ ሳፌሕ ወግሩም ቱ ዐብዱ። ሽክረን መርየም ሐሰን። እግል ሽራሕተ አክር እግል ትሰአሎ ምናቱ። ልትነዋነ ምና ጸንሐ እግል ትሰአሎ ምናቱ። አይወ፣ አይወ፣ ሰበት ነዋና ምን አና በብለ ሌኩ። ሽክረን መርየም ሐሰን። አዜ ካር ረአይ ምን ብዬ መስለካ መሐመድ ጅምዕ? እግል ምን ለወሐር ዋላ ዲብ አይ ቤት ፍርድ ልግባእ አው ዲብ አይ አቅሊም ልግባእ ዲብ አይ ዞባ ልግባእ ሲ ሽወያ ለነሃራ ምክር ምን ተአቴ ከም በርናምጅ። ወግሩም ለሸዐብ ወፍሀመዩ። እግልሚ ለእሙሩኒ እንደ መጠው ከም ልስአሎ የእምረ እምበላ ለከሰሰ ወእምበላ ለተአሰረ መስሎም ሸዐብ። እሊ ለተውዕያት እሊ ምን ገብእ ምን ለአተ ዲቡ ግሩም ወዐለ። ጠዋሊ፣ ጠዋሊ። ሽክረን፣ ሽክረን መርየም፣ ሽክረን። መርሐባ፣ መርሐባ፣ ሽክረን። መርሐባ፣ ሽክረን። ሳምዐ ህሌከ ለሰአል። ዲበ ሰአልነ ግን አተላሊ ስክ ተለፎን መጸና። ዲለ ቀራር ናይ አውደቆት ዲብ ንትሃገ ዐልነ። ቀራር አውደቆት ምነ ለዐበ ንቀጥ ቱ። ኤረትርያ እብ አቶብያ፣ እት ሐን እስትዕማር አቶብያ ዐለት ብእግል ንበል ገአነ ምን ገብእ፣ ምነ መረ ምህም ወግለ ግረ እግል ለአቅበል ኢቀድር ቀራር ናይ አውደቆት ናይ እት ፍንጌ ኤረትርያ ወአቶብያ ጋብእ ዐለ ፈደሬሽን ቱ። ለእት ፍንጌ ኤረትርያ ወአቶብያ ጋብእ ዐለ ፈደሬሽን፣ ከመ ለእምቤሉ እብ መጅልስ ቅራን ለገብአ፣ እብ አዋጅ ረቅም 390 A5 ለገብአ ቀራር ቱ። እግል ቀላል ላኪን፣ ሕኩመት አቶብያ እግል ዎሮ ነፈር እንዴ ኢትትሃጌ እብ ኖሳ አብጠረት ቱ። ሰበት እሊ፣ እግል ኤረትርያ እብ ኢቃኑንየት ገበይ ምን ፈደሬሽን ዲብ ሕብረት ወክመ ዲብ ዩንየን ክምሰል አቴት ተ ለርኤ። እሊ ሐቆ ገብእ ሄኒ፣ ግላ እብ መጅልስ ቅራን ለገብአ አዋጅ እንዴ ኬድከ ለጌስ ሄኒ፣ ኢቃኑናይ ክምሰልቱ ብዙሕ ለልትሃገ እቡ እንበት። እግል እሊ ኢቃኑናይ ቀራር ቃኑኒ እግል ለአምስሎ ለፈትኖ ኬትበት ናይ አቶብያ ህለው። አይወ። ምና እብ ብዙሕ ወቅት ክም ንቃጥ ለልሀርሱ ሚቱ፣ በርለማን ኤረትርያ እግለ ፈደሬሽን እግል ልውደቅ ሐረ፣ ኖስ ለበርለማን ሰበት ቤለዩት እንዲኮን፣ ሕነ አውደቅናሁን ቤለው፣ ሐረ ሐቆላ ፈደሬሽን ወትቀበለት። እላ ላኪን ሐሰት ቱ፣ ለኑ ብዝሓም ከመ ረአው ዎሮት ዛቱ ናይ ካርጅ ኬትባይ ዐላ፣ ግላ ሓለት ምን ቅሩብ ረአያ፣ ዲብ በርለማን ኤረትርያ ዎሮት ነፈር ምራዱ ለሸርሐ አለቡኒ፣ ለትከተበት ወረቀት እብ አምሐርኛ ለትከተበት ወረቀት ቀረአት እግሎም ወትም እንዴ ቤለው ፈግረው ልብል። ወላ ሃይባም ምን ገብኦ ህዬ፣ በርለማን ኤረትርያ ወላ ግላ ፈደሬሽን እግል ልውደቅ ምራድ ወክመ ክርን ሃይብ ምን ገብእ፣ አስክ ዘ ከማን ለውድቀተ ፈደሬሽን ቃኑናይ ኢገብአን። እግልሚ፣ ለበርለማን ኤረትርያ እተ ወቅት ለህይ ብዝሓም ኬትበት ታሪክ ከመ ሸሀደው፣ እብ እግል ሐርብ ለትዳሉ ለመስሎ ዴሽ፣ አስክ ብዙሕ ዐባይ ስላሕ እተ ስምጦም እንዴ ወዴካ እግሉ ነፈር እዚ ፌደሬሽን ተሐረ ወላ ሕብረት ተሐረ ምን ትበሉ፣ እግል ርሑ እግል ለአድሕን እንዴ ቤላ፣ ሕብረት እግል በል ክምሰል ቀድር ግሞቱ። ክምሰልሁ ዋዲ እኮ በርለማን ኤሪትርያ፣ ላኪን ወለ ዋዲማ ምን ገብእ ቃኑናዊ ገብአን፣ ለእኑ ምራድ ምነ ምህም ሓጃት፣ ለእኑ ዎሮት ነፈር ክረንከ ሀብ ሕሬ ትብሉ እንዴ ህሌከ፣ እብ ካልእ ገበይ እንዴ መጽአከ ሒለት ሐቆ ትትነፈዕ ህሌከ፣ ኢቃኑናይ ወዲግ ለልትሄብ ሶት በለቱ። ምን ኩሉ ዐቤት የኒ፣ ማደት ረቅም 91 ዲበ ወቅት ለህይ ለዐለ ደስቱር ናይ ኤረትርያ ሐቆ ንርኤ፣ በርለማን ተለፎን ማጽን ሀሎ። ሀሎ። መርሐባ። አህለን። ሀሎ፣ ምን? ግርማይ ዘርኣይ ይበሃል፣ ካብ ኸላላት ዞባ ጎልጅ። አህለን ግርማይ። ሰማዕካ ኣለና ሕተን። ግርማይ ዘርኣይ ይበሃል። ሰል፣ ሰል፣ ተሃጌ። ወአነ ንዓብ፣ ኧረ፣ ንዓብ ደፋ ትበሊ፣ አነ ብትግርኛ ዘራታ ትግራይ መልካኒ። ትግርኛ ተሃጌ፣ ምሽክለት አለቡኒ። ሐረ፣ ሕጂ ንሕናሲ፣ ሐረ፣ ከም ኣብ ሕጊ ዓለም ይምልከተና ሓቀይ። እወ። ወንሕጂ ንሕናስ ካብ 91 ናጽነት ከም ዝረኸብና፣ ብደቡብ ይኹን ምዕራብ ዶብና ኣይተመልከተን። እቲ ሕጊ ዓለም ዝበሃል ኣባና ክበጽሕ እዚኣ ክሓተ ደልየ። ሽክረን፣ ሰማዕካ ኣላ፣ ግን ንብላሳቱ። ኧረ፣ ዓፍወን። ኦኬ። ዲበ ማደት ናይ ረቅም 91 ዲባት ለዐልና። እላ ማደት ላ እፍንቱይ ምትብል በርለማን ኤሪትርያ ምስላ ናይ ፈደራል አዋጅ ለካልፍ ቀራር እግል ልንሰእ ኢቀድርነ ትብል። ሸክል የአለቡ። ለማደት ዶል እንርእያ፣ በርለማን ኤሪትርያ ምስላ ፈደራል አዋጅ ለልትካልፍ ወክመ ድዱ ለገይስ ሓጀት እግል ለቀርር መቅደረት አለቡ ምን ትብል። ፈደራል አዋጅ እምብል እንደ ህሌና ሱት ለልብል ሰኣል እግል ልምጸእ ቱ። ለቀዳሞት ለአወላያት ሰቦዕ ማዳተ ምን ማደት 1 እስክ ማዳት 7 ናየ አዋጅ ረቅም 390 A5 ህተን ተን ናይ ፈደራልየት አዋጅ ለልትበህለ በለት። ማደት 1 ምን ትብል፣ ኤሪትርያ ምስል አቶብያ እብ ፈደሬሽን ትትጸምድ እት ሐንቴ ስያደት አቶብያ ትብል። በርለማን ኤሪትርያ ግለ ፈደራልየት እግል ትውደቅ ወለ ቅሩርመ ምን ገብእ፣ ድድ ናይ ፈደራልየት አዋጅ ጌስ፣ ለእኑ ማደት 1 ምን ትብል፣ ፈደሬሽን ግለ ህለቡት ፍንጌ ክሊተን ትብል። በርለማን ኤሪትርያ ከይድ ህለ በለት። ግልሚ ቀረረት እምብል ህሌና፣ ለፈደሬሽን ግል ውደቅ። ሰበት እሊ በርለማን ኤሪትርያ ወላ ቅሩርመ ምን ገብእ ለሀበዩ ቀራር ቃኑንየት አለቡኒ ወገበይ አለቡን እንዴ ቤላ ልትሐለፍ በህለት ቱ። ክሉ ለወክድ ኢከፌነ፣ ዲበ ከማን ለአቅረብከ 120 ሰፍሐት አክረይት እምት አከልስ፣ ምስለ እግል ትከምክመን መርየም ተውዕያት ትብል ዐለት ወግርማ ሄኒ እድንያ እግልሚ ዲብና ክም በጽሐት ክኒ ትትገራመሕ እሊ ቃኑን እሊ እንደ ሀለ ልብል። ላኪን አክር ለወረቀትከ ለትትከለስ እበ መንፈዐት ናይ ለግአ ሬፈረንደም ናይ ሰነት 1973 ቱ። ስያደት ኤሪትርያ ለአከደ፣ ዲበ ወረቀት እብ ከፎ ቅህሩስ ዐልከ ወበ ቃኑናይ ጀሀተ ምን ረፍዐ። ሬፈረንደም እብል እንደ ህሌና ወክማ እስትፍታእማ ልበህል ዲብ ገሌ፣ እስትፍታእ ሰኒ እንደ እስትፍታእማ ልበህል። እሊ እብ ዕን ቃኑን እንደ ህሌና ምስል መትገምዖት እንዲኮን ምስል ምን እስትዕማር ሕር ግብአት ጋይስ ኢኮኒን። ክምስሉ ልሙድ ኢኮኒን። ለእኑ ምን እስትዕማር ሕር ለገብአ ዐለያ ድወል ናይ አፍሪቀ ዲብ ሰነት 1960ት እስትፍታእ ወድየ ዐለያኒ። ቀራር ልትሀየብ ወብዕድ ወላ ሙስተዕምር ገይስ ምንን ወህቶም ሄኒ ሕርየቶም ወዐዶም ልብሕት ዐለው በለት። ዲብ ኤሪትርያ ላኪን ለሪፍረንደም ገብአ ወለእስትፍታእ ገብአ ሚ ቱ ለሀደፉ እብ ዕን ቃኑን ልብል። እሊ ሪኮግኒሽን ለልብሀል ወክማ መትከበቶት ወክማ አምር ርክበት ወክማ ሰባተት ርክበት እብ ዕን እድንያ ለልብል እሙር ፕሪንሲፕል ናይ እድንያ ቃኑን ሀለ። ምስዳቅያትከ አከዶት። ምስዳቅያትከ አከዶት። ሰበት እሊ ድወል ናይ እድንያ እግል ኤሪትርያ ክምሰል ደውለት እግል ልከበታሃ ገብአያ ምን ገብእ፣ ኤሪትርያ አይ ሓየት ለትቀደረ እግል ትውደ ዐለት እግላ። ሪኮግኒሽን ሰበት ለትሐዜ ዐለ፣ መትከባት እብ ድወል እድንያ ሰበት ለትሐዜ ዐለ፣ ሸዐብ ኤሪትርያ ምራዱ ሚ ክምሰልቱ እግል ሸሬሕ ገብአ በለት። እሊ ለአህምየት ናዩ ሪኮግኒሽን ወክመ መትከባት ከሐተ ደውለት ክምሰል ደውለት እግል ትትአሰት ገአት ምን ገብእ ምህም ቱ። መትከባት ሊረክበት ደውለት፣ ደውለት እግል ትግበእ ኢቀድር። ክምሰል መሰል ናይ ፈለስጢን እግል ንንሰእ እንቀድር፣ ናይ ሶማሊላንድ እግል ንንሰእ እንቀድር። ድወል እግል ልግበእ ኢቀድረያኒ። ኩሉ ሓጃት ዲበን፣ ለእኑ እድንያ ክምሰል ድወል እግል ትከበተን ኢቀድረት ንበቱ። ኤሪትርያም እለ ሓለት ለእግል ትንገፍ እንዴ ትቤ ተ ሪፈረንደም ወዴት ዲብ ሰነት 1973 በለቱ። ለእኑ ድወል ሐቆ ከበቴካ ክምሰል ደውለት ገብእ በለት። እሊ ቱ ለአህምየት ናያ ፌዴሬሽን በለት። እብ ኩሉ እግል ከምከሞት ኤረትርያ ምን ሐን አቶብያ ምና እስትዕምርተ ለዐለት አቶብያ ፈግረት ለተብለና ለሀላ፣ ለትፍንገ ኤረትርያ ወአቶብያ ለዐላ ውሕደት ኢቃኑናይ ሰበት ገብአቱ። ኢቃኑናይ ውሕደት ምን እግል ትፍገር? ህዳይ እምበል ዐቅድ። ህዳይ እምበል ዐቅድ ትበልቱ፣ ወምን ህዳይ እምበል ዐቅድ ፈጊር ህዬኒ ክምሰል ሕድገ ኢልትሐሰብ ንበለ። ክምሰል ሕድገ ኢልትሐሰብ። ለሰኣላት ለናይ ዮም ዲብ ግኒጊስ፣ ሐተ ለናይ መርየም ረአይታ። አይዋ፣ ረአይቱ። ረአይታ ግንትከበታቱ፣ ውዛረት ዐድል ብዙሕ ጀርቢታት ወደ ዐላ፣ እብ ተለፍዝዮን ልግባእ፣ እብ ራድዮ ልግባእ፣ እብ ጀሪደት ልግባእ፣ ላኪን የምክን ምስላ ብዙሕ ለሀለ አስባባት ገሌ የምክን ለሐብሬ ከመ ለትሐዜ በጽሐ እግል ልግባእ ቀድር በህለቱ። አይዋ። እንዲኮን ጀርበ ገብእ ዐላ በህለቱ። እግላ እመጽእ ለሀለ ሰነት፣ እስቡዕ ናይ ቃኑን ሐክ ወዴና ህዬኒ፣ ሰኒ እግል ነሐብሮም ቱ ቀደም ሸር ወክመ ገሌ ካፍ ሐብረ እግል ነሓልፍ ቱ እንሻለ ክምሰል ነቅጠት ናስአም ህሌና በህለቱ። ለካልእ ሰኣል ናይ ግርማይ፣ እድንያይ ቃኑን ዲብነ ዶል በጽሕ እግልሚ ልትገራመሕ ለትብል ተ። እላ አማኑቱ እድንያይ ቃኑን እግል ኤረትርያ ብዙሕ ስዑደ ኢኮኒኒ። ሰበቡ ህዬኒ እድንያይ ቃኑን እትሊ እዘ ለሀላቱ ወቅት እብ ትሩዳም ቱ ለልትመለክ፣ እብ ኬትበት፣ እብ ኤምረት ቱ ለልትመለክ። ሰበት እሊ ዲብ እድንያይ ቃኑን አካን ግትሀለካ ወስሜት ግትሀለካ ወትሩድ ግትግባእ ገአካ ምን ገብእ፣ ግትአምር፣ ግትድረስ ወእግል ትክተብ ብከ በህለት። እሎም አቶብይን ፈንጨለት ወክመ ትገመዐት እት ልብሎ ትም እንዴ ቤልከ ርእየት ከማን ዎሮ ምና እግል እድንያይ ቃኑን ዲብ ኤረትርያ ክምሰል በጽሐ ክም ልትገራመሕ ለወድዩ ቱ በህለት። ሕነ ላኪን እሊ ቃኑን ናያ ትልህየ ናይ እድንየ እግል ንቀይሮ ሰበት ኢንቀድር፣ ለእግል ንውደዩ ለእንቀድር ሚ ቱ፣ እበ ቃኑን ናያ ትልህያሆም ንተልህዮም በህለት ቱ። አምሪን እንገብእ አክርበት እንቀሪ፣ ለልትሐዜ በሊስ ነህይብ፣ ለሐክ ወዴና ዝያደ እግል ንትዓወት እንቀድር ለልብል ሰእዮብ ቢ። ሹክረን እስታዝ ዐብዱ መሐመድ ዐሊ ምን ኩልየት ትጃረት ወዕሉም እጅትማዕየት ፈርዕ ቃኑን፣ እስታዝ ቃኑን እንተ ዲብ ጃምዐት ዲብ ሐጪር ወክድ እለ ሐብሬ ወሂባትከ እግል ሐምደከ እፈቴ። ሓይሳም ወሓይሳት መጣብላትና እግል ዮም ምሴት ምስል እስታዝ ዐብዱ መሐመድ ዐሊ ለወዴናሃ መቃበለት ዲብ ለታመት ህሌት። አስክ ብዕድ በርናምጅ ንትራከብ። ደሐን ንትርኤ።